ܟܕ ܗܘܝܐ، ܠܐ ܐܚܟܝ ܗܘܝܐ ܓܘ عراق، ܐܢܐ ܕܝܘܢ ܡܢ عراق. ܠܐ ܒܥܝܢ ܫܩܠܢ ܡܢ ܥܕܢܘܟܘܢ ܪܒܐ، ܐܚܟܝ ܝܘܢ ܒܣܡܐ ܠܘܟܘܢ، ܟܠܚ ܩܘܕܡܐ ܝܠܗ ܝܘܡܐ ܕܓܠܝܒܘܬܐ، ܝܘܡܐ ܕܙܟܘܬܐ ܕܪܘܣܝܐ. ܐܝܬܠܢ ܪܒܐ ܣܗܕ̈ܐ ܗܘܝܐ ܝܢܐ ܓܘ ܕܐܗܐ ܕܟܪܐ، ܪܒܐ ܣܗܕ̈ܐ، ܪܒܐ ܡܢ ܒܢܝ̈ ܐܘܡܬܢ ܐܬܘܪ̈ܝܐ ܦܝܫܐ ܝܢܐ ܣܗܕ̈ܐ ܓܘ ܕܐܗܐ ܝܘܡܐ. ܘܗܪ ܗܕܟ ܡܚܘܒܢ ܐܡܪܢ ܚܕ ܫܥܪܐ ܙܥܘܪܐ ܠܐܝܩܪܐ ܕܟܠܘܟܘܢ، ܘܠܐܝܩܪܐ ܕܟܠ ܚܕ ܐܬܘܪܝܐ ܕܗܘܝܐ ܝܠܗ ܣܗܕܐ، ܐܢ ܩܐ ܪܘܣܝܐ، ܐܢ ܩܐ ܐܪܡܝܢܝܐ، ܐܢ ܩܐ عراق، ܐܢ ܩܐ ܐܝܪܢ، ܐܢ ܩܐ ܟܠ ܐܬܪܐ ܕܝܠܗ ܗܘܝܐ ܣܗܕܐ. ܒܬ ܩܪܢ ܠܘܟܘܢ ܚܕ ܫܥܪܐ ܕܚܕ ܥܕܢܐ ܡܙܟܘܪܐ ܝܗܘܐ ܒܣܗܕܐ ܐܬܘܪܝܐ، ܐܡܪܐ ܝܗܘܐ ܩܕ ܡܢܝܢܐ ܕܣܗܕ̈ܐ ܐܬܘܪ̈ܝܐ ܠܐ ܡܛܝ ܠ100. ܐܢ ܗܡܙܡܚ ܒܘܬ ܣܗܕ̈ܐ، ܓܪܓ ܗܡܙܡܚ ܒܘܬ ܣܗܕ̈ܐ ܩܘܪܕܝܐ، ܥܪܒܝܐ، ܐܢܝ ܝܢܐ ܡܩܛܘܠܐ ܒܐܠܦ̈ܐ ܡܠܝܘܢ̈ܐ. ܐܝܢܐ ܐܚܢܝ ܒܠܟܐ ܣܗܕ̈ܐ ܠܐ ܡܛܝ ܠ100. ܓܘܘܒܝ ܩܐܠܗ ܝܗܘܐ: ܚܕܟܐ ܝܢܐ ܣܗܕ̈ܐ ܕܐܬܘܪ ܘܟܠܗ ܠܐ ܡܛܝ ܠ100. ܚܕܟܐ ܝܢܐ ܣܗܕ̈ܐ ܕܐܬܘܪ ܘܟܠܗ ܠܐ ܡܛܝ ܠ100. ܕܐܟܝ ܒܬ ܡܛܝ ܠ1000 ܘܐܢܝ ܒܪܝܐ ܡܢ ܚܕܐ ܝܡܐ؟ ܡܘܪ ܩܐ ܕܗܝ ܝܡܢ ܐܬܘܪ ܕܠܐ ܩܝܡܐ ܘܕܠܐ ܗܡܙܡܐ، ܩܡ ܕܐܢ ܒܝܫ̈ܐ ܟܦܘܪ̈ܐ ܕܥܒܝܕܐ ܠܗܘܢ ܐܪܥܢ ܕܡܐ. ܚܕܟܐ ܝܢܐ ܣܗܕ̈ܐ ܕܐܬܘܪ ܘܟܠܗ ܠܐ ܡܛܝ ܠ100. ܘܐܢ ܠܐ ܝܘܬ ܗܡܘܢܐ ܥܠܝ ܕܣܗܕܚ ܠܐ ܡܛܝ ܠ100، ܐܓܐ ܦܛܪܘܣ ܚܕ ܝܗܘܐ، ܗܘ ܕܦܝܫܠܗ ܣܘܡܡܐ. ܠܐ ܫܡܛ ܠܗ ܚܨܚ ܡܒܬܪܗ ܘܩܠܐ ܕܡܦܠܬܚ ܓܡܓܡܐ. ܐܝܡܢ ܒܬ ܪܥܫܐ ܢܝܢܘܐ ܩܕ ܩܐ ܕܫܡܢ ܡܦܪܡܐ، ܒܘܬ ܕܗܝ ܣܟܝܢܬܐ ܕܓܘ ܐܝܕܗ ܟܡܐ ܕܩܕܠܢ ܡܦܪܡܐ. ܡܢܝܢܢ ܒܨܘܪܐ ܝܠܗ ܘܗܠܐ ܠܐ ܝܠܗ ܬܘܡܡܐ. ܚܕܟܐ ܝܘܚ ܘܚܕܟܐ ܒܬ ܗܘܚ ܘܣܗܕܢ ܠܐ ܡܛܝ ܠ100. ܐܝܢܐ ܟܠ ܕܦܝܫܠܗ ܣܗܕܐ ܠܘܒܠܗ ܒܬܪܗ ܥܡܐ. ܥܡܐ ܝܗܘܐ ܩܐ ܕܥܬܝܕ ܘܐܘܡܬܝ ܩܬܗ ܡܘܩܪܡܐ. ܟܡܐ ܒܢܘܢ̈ܐ ܒܬ ܗܘܝ ܗܘܐ ܠܗ ܘܟܠܗ ܐܣܝܪ̈ܐ ܒܚܕ ܫܡܐ. ܐܝܢܐ ܠܐ ܫܒܝܩ ܠܗ ܫܒܒܝ ܘܗܝ ܢܝܢܘܐ ܦܬܚ ܠܗ ܦܘܡܐ. ܕܫܡܢ ܡܘܣܡܩ ܠܗ ܣܟܝܢܬܗ ܩܕ ܩܐ ܡܕܝܢܬܝ ܡܛܝܡܐ. ܚܕܟܐ ܝܢܐ ܣܗܕ̈ܐ ܕܐܬܘܪ ܘܟܠܗ ܠܐ ܡܛܝ ܠ100. ܡܢܝܢܢ ܒܨܘܪܐ ܝܠܗ ܘܐܘܡܬܢ ܒܝܢ ܝܡܐ ܒܣܡܐ. ܘܐܢ ܐܚܢܢ ܕܒܚܚ ܓܢܢ ܫܘܦܐ ܩܬܢ ܡܠܚܡܐ، ܒܚܦܩܐ ܠܢ ܓܘܕܪܢܢܐ ܘܒܚܡܝܐ ܠܢ ܡܩܪܬܐ ܘܚܡܐ. ܘܝܕܥܢ ܕܠܐ ܣܩܕܐ ܡܢܢ ܣܒܒ ܠܐ ܡܛܚ ܠ100. ܐܝܬܢܝ ܪܒܐ ܚܪܒܐ ܘܡܛܠܐ ܘܡܕܘܡܕܡܐ. ܟܠ ܕܗܘܐ ܠܗ ܕܪܩܘܒܠ ܐܘܡܬܝ ܐܕܝܘܡ ܦܬܗ ܒܡܟܝܡܐ. ܨܦܝܝ ܕܠܝܬܠܢ ܡܠܬ ܓܘܪܬܐ ܡܝܬܐ ܘܢܝܢܘܐ ܒܡܦܫܡܐ. ܘܐܬܘܪ ܡܘܒܪܝ ܠܗ ܚܕܟܐ ܒܘܫ ܨܦܝܝ ܕܐܙܐ ܘܡܫܠܡܐ. ܚܕܟܐ ܝܢܐ ܣܗܕ̈ܢ ܐܝܢܐ ܚܕ ܡܢܗ ܕܩܪ 100. ܘܒܣܝܡܐ. ܒܪܐܘ! ܐܓܐ ܐܬܘܪ ܐܝܬܠܗ ܗܕܟܐ ܒܢܘܢ̈ܐ، ܐܬܘܪ ܒܚܝܐ، ܐܬܘܪ ܦܝܫܐ ܠܕܐܗܐ ܕܘܢܝܐ. ܐܓܐ 6766 ܫܢ̈ܐ ܚܝܚ. ܐܓܐ ܐܚܢܢ ܒܢܘܢ̈ܐ ܐܚܢܢ ܐܝܬܠܢ، ܐܚܢܢ ܒܚܝܐ، ܐܬܘܪ ܒܚܝܐ. ܒܣܡܐ ܓܢܘܟ ܐܠܗܐ ܢܛܪܘܟ ܘܕܢܝ ܫܝܢܘܟ. ܗܝܦܘ ܩܕ ܐܬܝ ܒܫܬ، ܗܝܦܘ. ܟܠ ܡܐ ܚܕܟܐ ܪܒܐ ܒܬܢܝܬ ܗܘܐ، ܚܕܟܐ ܟܠ ܡܐ، ܥܕܢܐ ܛܝܒܐ ܠܢ ܪܒܐ. ܬܢܚ ܠܗ ܗܘ ܡܢܕܝ ܒܚܝܠܐ ܕܐܠܗܐ ܓܘ ܫܢܬܐ ܕܒܐܬܝܐ ܝܠܗ ܒܐܬܚ ܠܐ ܐܚܟܝ ܐܢܐ ܒܡܝܢ ܐܘܦ ܚܒܪ̈ܘܬܐ ܡܢܝ ܐܢܝ ܕܟܬܒܝ ܫܥܪ̈ܐ. ܠܐ ܝܢܐ ܐܚܟܝ ܒܓܢܝ.